ວັນຈັນທີ 8 ມິຖຸນາຍົນ 2569 ເວລາ 10 ນາລິກາ ດຣ. ເອກະພັນ ອິນໃຈເອື້ອ ນາຍົກເທດສະມົນຕີເມືອງສຸພັນບຸລີ ເປັນປະທານໃຫ້ການຕ້ອນຮັບ ວ່າທີ່ຮ້ອຍເອກ ພະວັດ ປັ້ນບຳລຸງກິດ ຄລັງຈັງຫວັດສຸພັນບຸລີ ແລະ ຄະນະທຳງານ ລົງພື້ນທີ່ຕິດຕາມເລັ່ງລັດການເບີກຈ່າຍ ແລະ ການໃຊ້ຈ່າຍງົບປະມານ ປະຈຳປີງົບປະມານ ພ.ศ. 2569 ຂອງເທດສະບານເມືອງສຸພັນບຸລີ ໂດຍມີຫົວໜ້າສ່ວນລາຊະການ ແລະ ເຈົ້າໜ້າທີ່ກອງຄລັງ ໃຫ້ການຕ້ອນຮັບໃນຄັ້ງນີ້ດ້ວຍ ນະ ຫ້ອງປະຊຸມສະພາເທດສະບານເມືອງສຸພັນບຸລີ.